السلام عليكم ورحمة الله وبركاته يا جماعة فيان تو غريتي هتيجو تعالى الحمد لله كفيديو اسكما ترشا إيل ريت لا يه اسكما ترشا إيل موجود جتين أزازو سنتر أزاجي حرفات بتأم إناشا نوم مالت نو ديسكاونت نوم إنا اسكما ترشا إيل ريت تفيديو لا يه موجود جي مالت نوم تراس ترقا كتا سنتر كناري أزازو تالتين حرفات أي حرفة بتأم كمر تشيلين ديسكاونت نون كو ديسكاونت مالت نون كن مالت نو تيز داو من طافة هيرمانين للين سانكين يوالا من طافة هدريسونوت كازا حرفة بتأم ديسكاونت نون أمالت نون كاي وقنا تونو شيء أنتين يوم من طافة تيسون شو أشياء يوا شول ميتر كلين أنت كو ما ترى شيء دورو شول ميتر من طافة وقنا زي تشي أنتين كو من طافة تيز دمو حرفات لا ملاشي ساسو ميتر مالت نون قومرتون قاوقون كقناش اسكا ما ترشى فيديو انيك ما لي سابرايزو قاوقون قاوقون قفمرامي وين صفان نكي ناتشو دمينتا اسكا ما ترشى لايك سبسكرايب تاني بير سبسكرايب تاني اسكا ما ترشى انيك يانك نيت بيش اسد ياد ورتا من طافت السين انت كلارين يو سين انت كلارين انت دام مالنا حسين تالدزالد رزانكت ها توي توي يا كلس كوس جاده من ميوا غوشتس انا سو دو شي متنكو شلمين شو وانا شلمين كو شي متن سجاده صلاه سجاده مال كروت لما شي قنا تسمع ميو قنا سنت لما لينت شلمين شلمين سجاده كون رمضاني وانا لما شي تيس دمو شلمين شلمين حرفات كو مر تشالنج ديسكاونت نو ازجي لموشيا متين يوم لماشي تراسك تونا لموش لماشي لموشيا متين تقونا انا شو تونا لمو فرد دمو لموش لميني لموش متين وانا كيس دمو لماشي كو مر تشالنج كنا شو ايش توني فردن شيلين مغني جاي ما شاء ايه ديسكاونت ما كاملطاچ اونت موتاچ بك يوتين انقي وانت غور دلدلتين ازجي مالتنا لموشي اكو ونا تونو طقم تيس دمو شالينيت حرفات اكون دمو تيسون ونسي غفن قالنا سلازي دلتين ازجي يانك نيت اوروتو بتايت كبر ما سنامي سبرايز دمو كنوت مالتنا لينتك ساسو متر واغا 7000 بر 3 متر من طاف على فندتا اتو دا يك سمو صافي كادكتيو عشان يتغرزا ايه لين انت كونجو لي مرصه مالتنا 600 متر لملاشي كون مطلقه مطلقه يوندتين انترو مالتنا مطلقه باي كلرو على زيغا يندال مطلقه ياچ ناچ قيال منال بفلغاچو كلر مطلقه على እስከታች መጥለቀን ዛሬ መስተረሙ አይን እስከፈሽ ከነ ለነንተ ተናለሙ ፍትራሲ ጨርቆስ ሾሉ ደሞ ፍራሽ መጥለቀውስ ቴስ ለያሽያ ማለት ነው እሚቴ ረሰንንተሩ ደሞ መስጊድ የተረድን ገባዋልን አገኘው አዲያሶ ቀመጨረሽ ሲያሶ ቀይ ማለት ነው አሚቴን ተጎበኘው ራሴንን ኩን ኮን ነው መጨረሽ ሎር ሾላሽ ሶሶሽ ለሚዩዮ ኩም ጉም ጉሲን ቀነን ሶምቲ ሰራፋ ማለት ነው ሬዲዮ ከነን አናኑ ወና ዘስቶን ታይን ትክቴስ ዘስተጥ ኩን ሬዲዮማ ምንጣፋ ሲንደ ካለሪም ሶላት ትራስ ጨርቃከት ኩንጉም ኩትራ ጨርቃ ከጉ ሚሴለን ዲስካውንት ቶኒ ፍርሽ ያለኒ ወና ሽያ ሆንሰን ለላማሽ ቶና ለምፍርድ ደሞ ወና ለሙሽ ለመን ለሙሽ ማቴኒቲ ቴስ ለማሽ ኩን ደሞ ሐራፋ ብቻት ደልቴን አዘጀ ማለት ነው ምንጣፋ ተሰንተ ከለሪን ጆሆኑ ቢሽዮ ተጠጉደኑ ሰማይት ኮንሶል ደሞ ለመልጠን ታይኒቲ ቴስ ለማለት ጥብ ሐራፋታ ማለት ነው ኮንሶል ለማለት ኮንታይን ጥቂደግን እንተገን ቴስ ደሞ ለማለት አጥቂ ኮመርቺን ዲስካውንት ነው ማለት ነው
ከሰፈ ሺህ ሰሴ ዝነን እንተ ሸለሜን አንተኝ ከሰፈ ማለት እና ደግሞ ሺህ ብር እንተ ከሰፍቲ ሶን ሲተጥብ ማለት ካለ ኖሚ ሀረፋታች ሀረፈት ይልሪ ተልቴን አዘጅ አካባቢ ልንሳንክ ያንክ እንት ቴስ ደግሞ ማን መቶ ምን ይፋል ነው እንታን በትንሹ ቶናሌው ሽም ምናምን ሹልታ ታውዳ ቅጭ ታውዳ ፋን ነው እንታ ቶና አንቱ ሺህ ቶና ሾሎ ሺህ ምን ይክነ ወይ ሰና ማችክነ ማሰጣይ ምን አላች 16000 ምናምን አስቡት ግን እናት ማስተሰል ትችላላችሁ ማለት ነው። እና እስከ መጨረሻ ከኔ ጋር ሆኑ። አንድ ቤተሰብ ያው ምንም አያውቅም ሰርፕራይዝ ነው የምናደርገው። ወስደን ፎር አርክተን በትንሹ ምርቃ ወስደን እንመጣለን ማለት ነው። ያኔ እር ያ ከሰፈኩ ነው መጨረሻ ሎሩ ከሰፈኩን ሰሶ ሸክ ቴስ ለሙሼ ለመሌኒት መጨረሻ ሎር ሳሎነ ወይማና ከሰፈ መጥቼስ ሳሎነ ወይማና ከሰፈ ከነን ደሞ አንደኛ ነው ከሰፈሽ ሰሰኒት ተሸለመኝ ቀነሳሩ ወቆነን ሆን ስጥብ ቆነ ላይን ተጋመረን ኩቀቃን ምንጣፍ ደሞ እና ለሙ ሜትሩ ምንጣፉ ደሞ ወነሾላ ሸክ ተሰሱ ሸንቲ ለሙ ሜትሩ ቆን ላይን ተጋ ቀው ምንጣፍቹ ማለት ነው። እነሳሶ ሜትሪ ቀጠለነ ሎሩ ደሞ ኦንታ ሸክ ተስ ደሞ ሾል ሸንቲ አዘጀ አካባቢ ለንሳንከ ነው ማለት ነው። ለውመት ተደረ ሾሉሽ ወንቴ እዘዙ የትም እናደርሳለን ይለሃልባት እና አዘጀ አሚና ኮሜዲያ ኢሊስ ፋት አማኖች ማሰጣት ግን ወጥ አሚን ለመትት አሚና ኮሜዲያ ይወድ ማለት ነው። አዘጀ ኩዲስካውንት አማለጡን ኩዲስካውንት አማለጭ ነጭ ሳውራ ነው ከንሽ ብርት ትጉን ኦንቶንቶ ሸምን ጣፈት ተራንታ ሳቲ ዲስካውንት አዩ መረየ ያንኪ አቡ ለት አዘዘን አይቴንተ ታደልቴንተ ወንቶ ሼርቴንተ ምንዳፈቴስ ኩን ሆንሶሽ ቶኖ ሼንደ ወለሱቀል ከፎቶ ነፉሻንኪ ምንዳፈግናው እና ዲስካውንት የማሳት አውጡማ ይከሳቲ ወንቶንቶ ሼርቴንተ ቀሰፒ ዲስ ዳሊን በርጋኖ ማለት ነው። በየበሬ እንደወረማ እና መጋረጀ ሾሉ ሜትር ለሙ ሜትር ለው ሜትሩ እና ሺያ ሰሴኒቲክ ቴስ ሺያ በር ሰሴንተ ከለሪንጆ መጨረሽ ሎር ሾሉ ሜትሩ ደሞ ሰሳ ሺቅ ቴስ ለሙሺያ አዘይቴኒቲ ለምጥብቀናንሶ በቃ ማሰነ ንጉ ማርቺን ቅናሻ ነው ማለት ነው። ሀረፋት አዘጂ ደጥ ያንኪት ትራሰ ደሞ ራሞ ቤት ላይ እንተ ወሉ ከለራ ጉደኮ ነው ሳዝስ ማለት ነው። አሜን ኩንጉ ሙንኩ ከለራስ በሉ እትጉተ ማለት ነው። እንተ ከለራስ አሰንታ ማረጦ ታልቴንንት ሳይዝስ ተክሩ ግላ ኩን እትጉተ ኩን ደሞ ግላ ሳይዝስ ማለት ነው። ከነ ፈቸዝ አንተ ጥበካር ሚሆን ተገንታ ከነ ዘፈየ ቤቹ ለዮንኮ ወቀች ወቆ ፉሊ ገየበች ፈየ ው ምናምን ኦሪስ ባይኮች መመይ ተገንታ አንተ ጥበካር ካሪ ማት ካሪት ከበር ሰርፕራይዝ ናም ቤቹ ፈቺ አዘይ ምርጥ ምርጥ ቤቹ ዮ ካሪ ሰሱሽ የለሜን ሰሱሽ ካሪ ሳብ ምርጥ ምርጥ ቤቹ ይቆቆ ማለት ባጃጅ ነው ሜተን ላይ ሩአ ሴንተር ማለት ነው። ቄ ቄ ሰነ ኮ ምርጥ ምርጥ ቤቹ ወንት ዲ በካሪ 100 ሚሊዮን ምናምን ነኝ ነው እና ሰርፕራይዝ ማለክተን ያስተራከምቦ ማለት ነው። ቴሱ ጉዞ ወደ ጮሮቆ